ଆଜି ଆମେ ଷ୍ଟାର୍ଟ କର୍ମା ଫ୍ୟୁଚର ଟେନ୍ସ, ଯେନ୍ଟା କି ଓଡ଼ିଆରେ ଆମେ କହେସୁଁ ଭବିଷ୍ୟତ। ଫ୍ୟୁଚର ବୋଇଲେ କାଣା? ଭବିଷ୍ୟତ। ବୋଇଲେ ଭବିଷ୍ୟତ କାଳ ଆମେ ଆଜି ପଢ଼ମା। ତ ପ୍ରେଜେଣ୍ଟ, ପାଷ୍ଟ ଭଳିଆ ଫ୍ୟୁଚର ବି ଚାର୍ ପ୍ରକାରରେ ଡିଭାଇଡ ହେଇଛେ। କାଣା? ଫାର୍ଷ୍ଟ ହଉଛେ ଆମର ଫ୍ୟୁଚର ଇନଡେଫିନାଇଟ। ସେକେଣ୍ଡ ହଉଛେ ଆମର ଫ୍ୟୁଚର କଣ୍ଟିନ୍ୟୁଅସ୍ ବା ପ୍ରୋଗ୍ରେସିଭ। ଥାର୍ଡ ହଉଛେ ଆମର ଫ୍ୟୁଚର ପରଫେକ୍ଟ। ଫୋର୍ଥ ହଉଛେ ଆମର ଫ୍ୟୁଚର ପରଫେକ୍ଟ କଣ୍ଟିନ୍ୟୁଅସ୍। ତ ଏନ୍ତା ପ୍ରେଜେଣ୍ଟ, ପାଷ୍ଟ ଭଳିଆ ଫ୍ୟୁଚରକେ ବି ଚାର୍ ଭାଗେ ବିଭକ୍ତ କରାଯାଇଛେ। ଫାର୍ଷ୍ଟ ହଉଛେ future indefinite, future continuous, future perfect ଆଉ ଫ୍ୟୁଚର ପରଫେକ୍ଟ କଣ୍ଟିନ୍ୟୁଅସ୍। ଠିକ୍ ଅଛେ, ତ ଆମେ ଗୁଟେ ଗୁଟେ କରି ପଢ଼ମା। ଫାର୍ଷ୍ଟ ଆମେ ଷ୍ଟାର୍ଟ କର୍ମା ଫ୍ୟୁଚର ଇନଡେଫିନାଇଟ ନୁ। ତ ଫାର୍ଷ୍ଟ ଆମେ ଫ୍ୟୁଚର ଇନଡେଫିନାଇଟର ଫର୍ମୁଲା ଲେଖମା। ଫର୍ମୁଲା ହଉଛେ ସବଜେକ୍ଟ ପ୍ଲସ୍ ଇନୁ ଆମର ମୋଡାଲ ଭର୍ବର ୟୁଜ୍ ହେସି, ସେଲ୍ ଆଉ will plus ଭର୍ବର ଫାର୍ଷ୍ଟ ଫର୍ମ ପ୍ଲସ୍ ଅବଜେକ୍ଟ। ତ ଏଇଟା ହଉଛେ ଆମର ଫ୍ୟୁଚର ଇନଡେଫିନାଇଟର ଫର୍ମୁଲା। ସବଜେକ୍ଟ ରହେବା, ସେଲ୍, ୱିଲ୍ ରହେବେ, ଭର୍ବର ଫାର୍ଷ୍ଟ ଫର୍ମ ଆଉ ଅବଜେକ୍ଟ। ତ ସେଲ୍ ଆଉ ୱିଲ୍ର ବି ପ୍ରୟୋଗ ଆମେ ଇନୁ ଡିଫରେଣ୍ଟ ଟାଇପରେ କରସୁଁ। ସେଲ୍ର ପ୍ରୟୋଗ ହେସି ଆଇ ଆଉ ୱିରେ, ଆଉର ବାକି ଯେନ୍ ସବୁ ସବଜେକ୍ଟ ରହିଲେ ସେଠି ୱିଲ୍ର। ସ୍ପୋକେନ୍ ଇଂଲିଶ ଆଉ ରିଟେନ୍ ଇଂଲିଶ ଅଲଗା ଅଲଗା ଏ। ସ୍ପୋକେନ୍ ଇଂଲିଶରେ ଆଇରେ ୱିଲ୍ର ପ୍ରୟୋଗ କରିପାରମା ଆମେ କହେଲା ବେଲେ, କିନ୍ତୁ ଲେଖଲା ବେଲେ ସେଲ୍ର ପ୍ରୟୋଗ ଏକା କରାଯାଏସି। ଆଇ ସାଙ୍ଗେ ଆଉ ୱି ସାଙ୍ଗେ ସେଲ୍ର ପ୍ରୟୋଗ କରାଯାଏସି। ତ ଆମେ ଫ୍ୟୁଚରରେ, ଭବିଷ୍ୟତରେ କହେମା, କରବାର ଅଛି କିଛି କାମ ବେଲେ କାଣା କହେବ? ବି ରହୁଛେ, ମୁଁ ଖାଇବି। କାଣା କର୍ମା ଇନୁ? ଆଫର୍ମେଟିଭ ସେଣ୍ଟେନ୍ସ ଆମେ ନେମା। କାଣା ହେବା ଆଫର୍ମେଟିଭ ସେଣ୍ଟେନ୍ସ? ମୁଁ ଖାଇବି। ବୋଇଲେ ଫ୍ୟୁଚରରେ ତୁମେ ଭବିଷ୍ୟତରେ ଖାଇବ। ମୁଁ ଖାଇବି, I cell, ଭର୍ବର ଫାର୍ଷ୍ଟ ଫର୍ମ ବୋଇଲେ ଇଟ୍। I cell eat. ମୁଁ ଖାଇବି। ତୁମେ ଖାଇବ। ତୁମେ, you will. You ସାଙ୍ଗେ କାଣା ଲାଗ୍ବା? ୱିଲ୍ର ୟୁଜ୍ ହେବା। ଆଇ ଆରୁ ୱିରେ ସେଲ୍ର ୟୁଜ୍ ହେସି, ଆଉ ବାକି ଯେତେ ସବଜେକ୍ଟ ଅଛନ୍ ସବୁଥି ୱିଲ୍ର ୟୁଜ୍ ହେସି। You will eat. ମୁଁ ଭାତ ଖାଇବି। ମୁଁ ଭାତ ଖାଇବି, କାଣା ହେବା? ଅବଜେକ୍ଟ ଲଗାଲା ତ I shall eat rice। କାଣା ହେବା? I shall eat rice। ତୁମେ ଭାତ ଖାଇବ। କାଣା ହେବା? You will eat rice। ଠିକ୍ ଅଛି, ତ ସେଲ୍ ଆଉ ୱିଲ୍ର ୟୁଜ୍ ଆମେ କେନୁ କରସୁଁ? ଆଇ ଆରୁ ୱିରେ ସେଲ୍ର ୟୁଜ୍ ହେସି। ତ ମୁଇଁ ଇନୁ ଲେଖିଦେମି, I and ୱିରେ ସେଲ୍ର ୟୁଜ୍ ହେସି। ରେଷ୍ଟ ଯେତେ ବି ସବଜେକ୍ଟ ରହିଲେ, ଯେନ୍ତା କି ୟୁ ରହେଲା, ହି ରହେଲା, ସି ରହେଲା, ଇଟ୍ ରହେଲା, ଦେ ରହେଲା, ଇମାନଙ୍କର ଥି ସବୁବେଲେ କାଣା ହେସି? ୱିଲ୍ର ୟୁଜ୍ ହେସି। କାହାର ୟୁଜ୍ ହେସି? ୱିଲ୍ର ୟୁଜ୍ ହେସି। ଠିକ୍ ଅଛି, ତ ସେଲ୍, ୱିଲ୍ ଗୁଟେ ଗୁଟେ ମୋଡାଲ ଭର୍ବ, ଯେନ୍ କି ଫ୍ୟୁଚର ଟେନ୍ସରେ ୟୁଜ୍ ହେସନ୍। ତ ଏତ୍କି ଠିକ୍ ଅଛି, ଆଫର୍ମେଟିଭ ସେଣ୍ଟେନ୍ସ, ଇ ପ୍ରକାର ଆମେ ସେଣ୍ଟେନ୍ସ ବନାମା। ଆଇ ଆଉ ୱିରେ ସେଲ୍ର ୟୁଜ୍ କର୍ମା, ଆଉ ବାକି ଯେତେ you, he, she, it, they ମାନେ ଅଛନ୍, ଇଥି ୱିଲ୍ର ୟୁଜ୍ କର୍ମା। ଠିକ୍ ଅଛି, ତ ଆମର ଆଫର୍ମେଟିଭ ସେଣ୍ଟେନ୍ସ କମ୍ପ୍ଲିଟ ହେଲା। ନେକ୍ସଟ ଆମେ ନେଗେଟିଭ ସେଣ୍ଟେନ୍ସ ଯିମା। ତ ନେକ୍ସଟ ଆମେ ଯିମା ନେଗେଟିଭ ସେଣ୍ଟେନ୍ସ। ତ ମୁଇଁ ଇନୁ ଲେଖି ନଉଛେ ନେଗେଟିଭ ବୋଲି, ନେଗେଟିଭ ସେଣ୍ଟେନ୍ସ। ଆଫର୍ମେଟିଭ ଆମର ଗଲା, ନେକ୍ସଟ ଆମେ ନେଗେଟିଭ ଯିମା। ତ ତାର ଫର୍ମୁଲା ଆମେ ଜାନମା। କାଣା ହେସି ଫର୍ମୁଲା? Subject plus shall, will plus not ର ୟୁଜ ହେବା, ଭାର୍ବ ର ଫର୍ଷ୍ଟ ଫର୍ମ ଆଉ ଅବଜେକ୍ଟ। ଠିକ୍ ଅଛେ? ନେଗେଟିଭ ସେଣ୍ଟେନ୍ସ ଆମେ ବନଉଛୁ ଯେହେତୁ, ଏଥିଲାଗି ଆମେ not ର ୟୁଜ କର୍ମା। ତ ଇନୁ ଆମେ ଉଦାହରଣ ନେମା କାଣା? ମୁଁ ଖାଇବି ନାହିଁ। ଦେଖ, ମୁଁ ଖାଇବି ନାହିଁ। ଭବିଷ୍ୟତରେ ଇଟା ତୁମେ କହୁଛ, ଭବିଷ୍ୟତରେ ତୁମେ ନେ ଖ, ତାର୍ ମାନେ ମୁଁ ଖାଇବି ନାହିଁ କାଣା ହେବା? I shall not eat. I shall not eat. I ରେ ଆମେ shall ର ୟୁଜ କରସୁଁ, ତ shall ଲଗାଲା, ତାପରେ not ହେବା, not ଲଗାଲା, ଭାର୍ବର ଫାର୍ଷ୍ଟ ଫର୍ମ eat। ଖାଇବାର ଇଂରାଜୀ କାଣା? Eat ବେଲେ eat ରହେବା। ମୁଁ ଭାତ ଖାଇବି ନାହିଁ। ମୁଁ ଭାତ ଖାଇବି ନାହିଁ। ତ ଇନୁ ଅବଜେକ୍ଟ ଲଗାମା ଆମେ, କାଣା ହେବା? I shall not eat rice. ଇହାଦେ ଆମେ ଥାର୍ଡ ପର୍ସନ ସିଙ୍ଗୁଲାର ନିକେ ବି ଯାଉଁ। ରାମ ଖେଳିବ ନାହିଁ। ରାମ ଖେଳିବ ନାହିଁ। ରାମଟା ପାର୍ଟିସିପେଟ ନି କରବା। ତ କାଣା ହେବା? ରାମ will, ରାମରେ କାଣା ଲାଗବା? Will. ରାମରେ ଲାଗବା will. କାଣା କରିକି ରାମ ଗୁଟେ ଥାର୍ଡ ପର୍ସନ ସିଙ୍ଗୁଲାର ହେ, ହି, ସି, ଇଟ୍ ସାଙ୍ଗେ ସମାନ ହେ, ତ ରାମରେ will ର ୟୁଜ ହେବା। Ram will not play. ଖେଳିବା ବେଲେ ପ୍ଲେ। ରାମ କ୍ରିକେଟ ଖେଳିବ ନାହିଁ। ରାମ କ୍ରିକେଟ ଖେଳିବ ନାହିଁ। ରାମ କ୍ରିକେଟ ନାଇଁ ଖେଲେ ଫ୍ୟୁଚରରେ। ତ କାଣା ଲେଖବ? Ram will not play cricket. ତାପରେ ସେମାନେ ଯିବେ ନାହିଁ। ସେମାନେ ଯିବେ ନାହିଁ, ଆମେ କାଣା ଲେଖମା? ଦେ। ସେମାନେର ଇଂଲିଶ କାଣା? ଦେ। ତ ଆମେ ଲେଖମା ଇନୁ they will, ଦେ ସାଙ୍ଗେ will ର ୟୁଜ ହେସି, they will not, ଯିବାରଟାକେ କାଣା କହେସନ୍? ଗୋ। They will not go. They will not go. ସେମାନେ ସ୍କୁଲକୁ ଯିବେ ନାହିଁ ବା ବିଦ୍ୟାଳୟ, ଯେନ୍ଟା ଲେଖିଲେ ହେବା, ଆମେ ସ୍କୁଲ ଲେଖିନୁ। ସେମାନେ ସ୍କୁଲକୁ ଯିବେ ନାହିଁ। They will not, ଆମେ ଏନୁ କାଣା ଲଗାମା? ଦେ ରେ କାଣାର ୟୁଜ ହେବା? Will ର ୟୁଜ ହେବା। They will not go to school. They will not go to school. ଠିକ୍ ଅଛେ, ତ ନେଗେଟିଭର ବୁଝି ହେଲା, ଯେନ୍ତା କି ମୁଁ ଖାଇବି ନାହିଁ, I shall not eat. ମୁଁ ଭାତ ଖାଇବି ନାହିଁ, I shall not eat rice. Ram ଖେଳିବ ନାହିଁ, Ram will not play. ଦେଖ, ବ, ବି, ଖାଇବି, କହିବି, ନାଚିବି, ଗାଇବି, ରାମ କହିବ, ଖେଳିବ। ହେଲା, ବ ଆଉର୍ ବି ର ଉଚ୍ଚାରଣ ହେଲେ ଆମେ ଜାନମା କି ସେଟା ଗୁଟେ ଫ୍ୟୁଚର ଟେନ୍ସ ହଉଛି। ଠିକ୍ ଅଛେ, ରାମ କ୍ରିକେଟ ଖେଳିବ ନାହିଁ, Ram will not play cricket. ସେମାନେ ଯିବେ ନାହିଁ, They will not go. ସେମାନେ ସ୍କୁଲକୁ ଯିବେ ନାହିଁ। କେନ୍କି ନାଇଁ ଯାଅନ୍? ସ୍କୁଲ ନାଇଁ ଯାଅନ୍ ସେମାନେ। ହେଲା, ତ they will not go to school. ଇଟା ହଉଛି ଆମର ଫ୍ୟୁଚର ଟେନ୍ସର, ଫ୍ୟୁଚର ଇନଡେଫିନାଇଟର ନେଗେଟିଭ ସେଣ୍ଟେନ୍ସ ଗଲା। ନେକ୍ସଟ ଆମେ ଇଣ୍ଟରୋଗେଟିଭ ସେଣ୍ଟେନ୍ସ ଦେଖମା। ତ ନେକ୍ସଟ ଆମେ ଯିମା ଇଣ୍ଟରୋଗେଟିଭ ସେଣ୍ଟେନ୍ସ ନିକେ। ମୁଇଁ ଇନୁ ଲେଖମି ଇଣ୍ଟରୋଗେଟିଭ ସେଣ୍ଟେନ୍ସ। ଇଣ୍ଟରୋଗେଟିଭ ବେଲେ କ୍ୱେଶ୍ଚନ ମାର୍କ ବସବା, ପ୍ରଶ୍ନବାଚକ ସେଣ୍ଟେନ୍ସ, ବାକ୍ୟ, ହେଲା। ଗଣିତ ନିକେ ପଲେଇ ଯାଉଛେ, ସଂଖ୍ୟା ବୋଲି ନଉଛେ ଟିକେ। ତ ଇଣ୍ଟରୋଗେଟିଭ ବେଲେ ପ୍ରଶ୍ନବାଚକ ବାକ୍ୟ, ହେଲା, ସଂଖ୍ୟା ନାଇଁ, ସେଣ୍ଟେନ୍ସ ଅଛେ। ତ ଆମେ ଇଟା ସବଜେକ୍ଟ, ଇଟାର ଫର୍ମୁଲା ପହେଲା ଦେଖମା। ତ ପହେଲା ଫର୍ମୁଲା ଲେଖଲା ବେଲେ ସବଜେକ୍ଟ ପହେଲା ନି ଆସେ। କାଣା ହେବା? ସବଜେକ୍ଟର ପୂର୍ବରୁ ସେଲ୍ ଓ will ଲଗାମା। କ୍ୱେଶ୍ଚନ କରବ ପରେ ବେଲେ ପହଲା ସେଲ୍ ବା ୱିଲ୍, ତାରପରେ ହେବା ଆମର ସବଜେକ୍ଟ, ତାରପରେ ହେବା ଭାର୍ବର ଫର୍ଷ୍ଟ ଫର୍ମ, ତାରପରେ ହେବା ଆମର ଅବଜେକ୍ଟ। ଏଟା ସି ହେ, ଏଟା ସି, ସବଜେକ୍ଟ। ତ ସେଲ୍, ୱିଲ୍ ପହଲା ପଲେଇ ଆସି, କ୍ୱେଶ୍ଚନ କରୁଛୁଁ, ତ ସେଲ୍, ୱିଲ୍ ଫାର୍ଷ୍ଟ ହେବା, ସବଜେକ୍ଟର ପୂର୍ବରୁ ଲାଗବା, ତାପରେ ସବଜେକ୍ଟ ଲାଗବା, ତାପରେ ଭାର୍ବର ଫାର୍ଷ୍ଟ ଫର୍ମ ଓ ଅବଜେକ୍ଟ। ଯେନ୍ତା କି ଆମେ ଇହାଦେ ଉଦାହରଣ ମାନେ ନେମା, ରଖିଦଉଁ। ମୁଁ ଖାଇବି କି? କଣ ମୁଁ ଖାଇବି ବା ମୁଁ ଖାଇବି କି? ହେଲା, ତ ଇନୁ ଆମେ ଲେଖମା, ମୁଁ ଖାଇବି କି? Question mark. ମୁଁ ଖାଇବି କି? Shall I eat? ଦେଖ, ସେଲ୍ ର ୟୁଜ୍ ପହଲା ହେବା, shall I eat? Shall I eat? ମୁଁ ଖାଇବି କି? ମୁଁ ମାଛ ଖାଇବି କି? ତ ଏନୁ କାଣା ଲେଖମା ଆମେ? Shall I eat fish? ଠିକ୍ ଅଛେ। ତ ସେଲ୍ ଆଗକେ ହେବା, shall I eat fish? ତୁମେ ପଢ଼ିବ କି? କ୍ୱେଶ୍ଚନ କରାହେଇଛେ। ତୁମେ ପଢ଼ିବ କାଣା ହେବା? You will read. ତୁମେ ପଢ଼ିବ କାଣା ହେବା? You will read. ତୁମେ ପଢ଼ିବ କି? ଆମେ କ୍ୱେଶ୍ଚନ କରୁଛୁ। ତୁମେ ପଢ଼ିବ କି? Will you read? ହେଲା, ୱିଲ୍ ଆଗକେ ଆସବା, ୱିଲ୍ ଆଗକେ ହେବା, ୱିଲ୍ କେ ଆଗକେ ଆନବ। Will you read? ତୁମେ ଇଂରାଜୀ ପଢ଼ିବ କି? ଇଂରାଜୀ ପଢ଼ିବ କି? ବେଲେ କାଣା ହେବା? Will you read English? ହେଲା, କାଣା ଲେଖମା ଆମେ? Will you read English? Question mark ରହେବା, ଇଣ୍ଟରୋଗେଟିଭ। ଇନ ଲେଖିନୁ, ଇନୁ ହେବା କ୍ୱେଶ୍ଚନ ମାର୍କ। ଇଣ୍ଟରୋଗେଟିଭ ବେଲେ କାଣା? କ୍ୱେଶ୍ଚନ ମାର୍କ ରହେବା। ଟିକେ ଭୁଲି ଯାଇଥିଲି ମୁଇଁ କ୍ୱେଶ୍ଚନ ମାର୍କ ଦେବାରଟା, ବାକି କାଣା ରହେବା ଇନୁ? କ୍ୱେଶ୍ଚନ ମାର୍କ ମାନେ ରହେବା। ଠିକ୍ ଅଛେ? ଇଣ୍ଟରୋଗେଟିଭ ଆମେ ଯେତେବେଲେ ପଢୁଛୁଁ, shall, will, subject plus verb first form plus subject plus କାଣା ରହେବା? ଇଣ୍ଟରୋଗେଟିଭ ରହେବା। ତୁମେ କ୍ୱେଶ୍ଚନ କରୁଛ, shall I eat? Question mark ରହେବା। Shall I eat fish? Question mark. Will you read? Question mark. Will you read English? Question mark. ଦେଖୁଛ, ନିଜେ ଭୁଲି ଯାଇଥିଲି। ତ ଦେବ ତୁମେ, ହେଲା, ସୋର କରି କରି କ୍ୱେଶ୍ଚନ ମାର୍କ ଦେବ ଇନୁ, ହେଲା। ଠିକ୍ ଅଛେ। ତ ଗୁଟେ ଯୋଡ଼େ ଆମେ ଉଦାହରଣ ନେଇଛୁଁ, କିଛି ବି ନେମା। ଚାଲ, ରାମ ନୁ ନେମା। ରାମ ଖେଳିବ କି? କହୁଛ, ଏ ରାମ ଖେଲବା କେଁ ରେ କହୁଛ। ଫ୍ୟୁଚରରେ, ତାର୍ ମାନେ ଫ୍ୟୁଚରରେ ରାମ ଖେଲବା କେଁ ବେଲେ will Ram play? Will ଲଗାମା। ରାମ ବି will ଖେଲସି। Will Ram play? ହେଲା, will Ram play? Ram cricket ଖେଲିବ କି? ରାମ କ୍ରିକେଟ ଖେଳିବ। ଇଟା ହଲନ ହେ, ଝ ନେ ବଲବନ, ଗିଘେ ଯିବା। ଟ ରେ ଇଟା ହଲନ ହେ। ତ କ୍ରିକେଟ ଖେଳିବ କି? Question mark. ତ ଇନୁ କାଣା ଲେଖମା? Will Ram play cricket? Object ଲଗେଇନେମା, ହେଲା। Will Ram play cricket? Will Ram play cricket? ଠିକ୍ ଅଛେ। ତ ଆମେ ଇଟା ପ୍ରଶ୍ନ ପଚରାଲା, ତ ମୁଁ ଖାଇବି କି? Shall I eat? ମୁଁ ମାଛ ଖାଇବି କି? Shall I eat fish? ତୁମେ ପଢ଼ିବ କି? Will you read? ତୁମେ ଇଂରାଜୀ ପଢ଼ିବ କି? Will you read English? Ram ଖେଲିବ କି? Will Ram play? Ram cricket ଖେଲିବ କି? Will Ram play cricket? ତ ଏଇଟା ହଉଛେ ଆମର ଇଣ୍ଟରୋଗେଟିଭ ସେଣ୍ଟେନ୍ସର କିଛି ଏକ୍ଜାମ୍ପଲ ମାନେ ନେଲା। ନେକ୍ସଟ ଆମେ ଯିମା ଇଣ୍ଟରୋନେଗେଟିଭ ସେଣ୍ଟେନ୍ସ ନିକେ, ଠିକ୍ ଅଛେ? ଇଣ୍ଟରୋ କାଣା? ନେଗେଟିଭ। ହେଲା, ଇଣ୍ଟେରୋଗେଟିଭ ସେଣ୍ଟେନ୍ସ। ଇଟା ମାନେ ସବୁ ପଏଣ୍ଟ ହେଇଯିବାର କଥା, ଯେତ୍କି ଥର ମୁଇଁ କହିଲିନ, ଯେତ୍କି ଥର ଲେଖାଲିନ ଯେ ସବୁ ପଏଣ୍ଟ ହେଇଯିବାର କଥା, ବୁଝଲ? ତ ଇଟା ଜାନି ପାରୁଥିବ, ତାର ଫର୍ମୁଲା କାଣା ହେବା ଯେ ବି ଜାନି ପକାବାର କଥା ଦେଖିକରି। ଇଣ୍ଟେରୋଗେଟିଭ ବେଲେ କାଣା କରବ ଯେ, କାଣା ହେବା କହ ତ, କହ। ପହଲା ଆମେ କାଣା କରମା? ସେଲ୍, will ନେମା ଆଗକେ। ଆମର ସେଲ୍ ଆଉର ୱିଲ୍ ରହେବେ। ତାପରେ କାଣା ଲାଗବା? Not. ତାପରେ ରହେବା ସବଜେକ୍ଟ, ଠିକ୍ ଅଛେ? ଭର୍ବର ଫାର୍ଷ୍ଟ ଫର୍ମ, ଅବଜେକ୍ଟ ଆଉ କ୍ୱେଶ୍ଚନ ମାର୍କ। ଏନ୍ତା ବି ଲେଖବ ଓ ଏନ୍ତା ବି ଲେଖଲେ ହେବା। ଦେଖ, ସେଲ୍ ଲେଖିନେମା, will ବି ନେମା, ସବଜେକ୍ଟ ନି ନେମା, ହେଲା? ଇନୁ ସବଜେକ୍ଟ ନେଇ କରି ଇନୁ not ଲଗେଇନେମା, ପ୍ଲସ୍ ଭର୍ବର first form plus object plus question mark। ଠିକ୍ ଅଛେ? ଦୁଇଟା, ଦୁଇ ପ୍ରକାର କର୍ମା ଆମେ। ତ ମୁଁ କାଣା ହେବା? ଇଣ୍ଟେରୋଗେଟିଭ ବେଲେ ନଟ୍‌ର ବି ୟୁଜ୍ ହେବା ଆଉ କ୍ୱେଶ୍ଚନ ମାର୍କର ବି ୟୁଜ୍ ହେଲା। ତ ମୁଁ ଖାଇବି କି, କାଣା କହୁଥିଲା ଆମେ? Shall I eat? ମୁଁ ଖାଇବି କି, କାଣା କରୁଥିଲା? Shall I eat? ଇହାନି ଆମେ ନାହିଁ ଗୁଟେ ଲଗେଇଦେମା। ମୁଁ ଖାଇବି ନାହିଁ କି? ମୁଁ ଖାଇବି ନାହିଁ କି? କାଣା କହୁଛ ତୁମେ? ମୁଁ ଖାଇବି ନାହିଁ କି? ତ ଇନୁ ହେବା ସେଲ୍, ପହଲା ସେଲ୍ ହେବା ଆମର, ସେଲ୍, ସେଲ୍ not ବି ଲେଖିପାର, shall not I eat ବା shall I not eat? ଦେଖ, shall not I eat ବା shall I not eat ହେଲା, ଦୁଇଟା ସମାନ। ମୁଁ ଖାଇବି ନାହିଁ କି? ତୁମେ ଖେଳିବ ନାହିଁ କି? ତୁମେ ଖେଳିବ ନାହିଁ କି? କାଣା ଲଗାମା ଆମେ? Will not you play, ହେଲା, ବା will you not play? ଠିକ୍ ଅଛେ? Will not you play ବା will you not play? ତୁମେ ଖେଳିବ ନାହିଁ କି? ରାମ ଯିବ ନାହିଁ କି? ରାମ ଯିବ ନାହିଁ କି? ତ କାଣା ହେବା? Will not Ram go? Will not Ram go ବା will Ram not go? ଠିକ୍ ଅଛେ? ତ ଆମେ କେନ୍ତା କରି ବନଉଛୁ ସେଣ୍ଟେନ୍ସ ବୁଝି ହେଲା, ଭଲ୍ କରି ବୁଝି ହଉଥିବାର କଥା। ଫର୍ମୁଲା ଯେହେତୁ ଲେଖିନେଲିନ, ଫର୍ମୁଲାରେ ସବୁ ରଖତେ ଯିବ ଗୁଟେ ଗୁଟେ କରି। ତ ଇଟା ଟ୍ରାନ୍ସଲେଟ୍ କରି କରି ଆମେ ସେ ଜିନିଷ ମାନକୁ ଲେଖତେ ଯାଉଛୁ। ଦେଖ, ମୁର I ହେସି, ଖାଇବିର ଇଟ୍ ହେସି, ନାହିଁର not ହେସି, କି ଲାଗଲା ବେଲେ ଆମେ କ୍ୱେଶ୍ଚନ ମାର୍କ ବସାମା। ଆଉ କ୍ୱେଶ୍ଚନ ମାର୍କ ବସାଲେ ଏନ୍ତା ଫର୍ମୁଲା ଆଏସି not ଲଗେଇ କରି। ତ ସେଲ୍ ରହୁଛେ, ଆଇରେ ସେଲ୍ ଲାଗ୍ସି, ତ ସେଲ୍ ପହଲା ରହୁଛେ, ନଟ୍‌ର ୟୁଜ୍ କରୁଛୁ। Shall not I eat ବା shall I not eat? Will not you play? Will you not play? Will not Ram go? Will Ram not go? ତ ଏଇ ସବୁ କରେକ୍ଟ ହେ। ଯେନ୍ ଫର୍ମୁଲାରେ ତମକୁ ଇଜି ଲାଗ୍ବା, ସେ ଫର୍ମୁଲା ତୁମେ ଲଗେଇ ପାର। ଠିକ୍ ଅଛେ? ତ ଆମର ଇଟା ହେଲା ଇଣ୍ଟେରୋଗେଟିଭ ସେଣ୍ଟେନ୍ସ ବି ଖତମ ହେଲା। ତ ଆଜ୍ ଆମେ ଫ୍ୟୁଚର ଟେନ୍ସର ଫ୍ୟୁଚର ଇନଡେଫିନାଇଟ୍ ପୁରା କମ୍ପ୍ଲିଟ୍ କଲା, ଆଫର୍ମେଟିଭ, ନେଗେଟିଭ, ଇଣ୍ଟେରୋଗେଟିଭ, ଇଣ୍ଟେରୋନେଗେଟିଭ। କିଛି ବି କ୍ୱେରି ନାଇଁ ରହିବାର କଥା, ଭଲସେ ଦେଖବ ଫର୍ମୁଲା ଆଉ ତୁମେ ସେଣ୍ଟେନ୍ସ ବନାବ। ଠିକ୍ ଅଛେ?